ཡ་ཇུ་ལེ། ཏེ་ནེ་དེ་རིང་ལ་དྭགས་ནང་ཆོས་དོན་གཉེར་ཅན་ནི་ཚོགས་པ་སོ་སོ་ན་ཡོད་པའི་ཏེ་ནེ་མཁས་དབང་དགེ་བའི་བཤེས་གཉེན་ལྷན་རྒྱས་དང་། ཏེ་ནེ་ཆོས་ལ་དོན་གཉེར་ཅན་ནི་དམིགས་བསལ་ཏེ་ནེ་སེར་སྐྱ་ཕོ་མོ་རྒན་གཞོན་བར་གསུམ་ཚང་མ་ལ་ཏེ་ནེ་ངས་དེ་རིང་ང་ཏོ་ཇུ་ཞུན། ཏེ་ནེ་ད་དེ་རིང་ང་ཏང་ཏེ་ནེ་སྤྱོད་འཇུག་ལེའུ་བཞི་པའི་བཤད་ཅེས་མཚམས་པོ་ག་རུ་སླེབས་ཏེ་ཨིན་ནོག་ཞུ་ན། ཏེ་ནེ་མདང་ང་ཏང་ཡུལ་ཞུ་ཧ་ལེ། སྐད་ཅིག་གཅིག་བྱས་སྡིག་པས་ཀྱང་། བསྐལ་པ་མནར་མེད་གནས་གྱུར་ན། ཐོག་མེད་འཁོར་བར་བསགས་ལས་ཀྱིས། བདེ་འགྲོར་མི་འགྲོ་སྨོས་ཅི་དགོས་ཟེར་འདི་འུ་མདང་ཞུས་ཏེ་ནོག་པ། ཏེ་བོའི་དོན་དག་པོ་ཅི་སོང་ཟེར་ན་ཡང་ཏེ་ནེ་ཉེ་ཞང་ལ་དྲན་གསོ་ཐེབས་ཅེས་ཕི་འདུ་འདུ་ཞིག་ཞུ་ན། སྐད་ཅིག་གཅིག་བྱས་སྡིག་པས་ཀྱང་། ཏེ་ནེ་དུས་ཚོད་ཐུང་ངུན་དུས་ཚོད་ཐུང་ཐུང་ཅིག་གི་སྐད་ཅིག་མ་གཅིག་ཞུས་ནོག་པ་དོ་ལ། འོ་ཏེ་ཟུག་ཅིག་བྱས་པའི་སྡིག་པས་སྡིག་པ་བསགས་ནེ་ཏེ་ནེ་སྐྱེ་བ་རྟིང་མ་ཏེ་ནེ་བསྐལ་པ་ནེ་བསྐལ་པའི་བར་དུ་དམྱལ་བ་མནར་མེད་དུ་གནས་དགོས་ན་གནས་པར་འགྱུར་ན། ཏེ་ནེ་ང་ཏང་ཐོག་མ་མེད་པ་ནེ་དག་ས་ཚུག་པ་བསགས་པའི་སྡིག་པ་ཏེ་འབྲས་བུ་ལ་ཏེ་ནེ་ངན་སོང་དུ་སྐྱེ་དགོས་པ་ཏེ་ལྟ་ཅི་སྨོས་ཟེར་ཏེ་ནོག་པ། ཐོག་མེད་འཁོར་བར་བསགས་ལས་ཀྱིས། བདེ་འགྲོར་མི་འགྲོ་སྨོས་ཅི་དགོས། འོ་འདི་དོན་དག་པོ་སོང་སྟེ་ཨིན་པ། ཏེ་ན་ད་གཙོ་བོ་འདི་ནོག་མདང་ཏེ་ནེ་དུས་རྒྱུན་དུ་ང་ཏང་ཏེ་ནེ་ཁྲོ་ཡོང་ཅེས་ཁོང་ཁྲོ་ཡོང་ཅེས་ཧ་ལེ་ཁྲོ་ཟེར་ནོག་པ་ཁོང་ཁྲོ། འོ་ཏེ་ག་ཙོགས་སེ་སེམས་ཏེ་ནེ་བསམ་པ་ངན་པས་ཀུན་ནས་སློང་ནེ་ཏེ་ནེ་ཨ་ངོ་ཆོ་མི་ཞིག་ཨིན་ན་ཅི་ཨིན་ན་ཏེ་གུན་ལ་ཏེ་ནེ་ཁ་ནེ་ཚིག་ངན་དང་སེམས་ནེ་སེམས་ངན་དང་ཏེ་ནེ་ལུས་ཀྱི་རྣམ་འགྱུར་ངན་པ། འོ་ཏེ་ཚོ་ལུས་ངག་ཡིད་གསུམ་སྒོ་ནེ་རྣམ་འགྱུར་ངན་པའི་སྒོ་ནེ་ཨ་ངོ་ཆོག་པ་ཏེ་ནེ་ སྐུར་བ་བཏབ་སོང་ན། གལ་ཏེ་སྐུར་བ་བཏབ་སའི་ཡུལ་པོ་བྱང་ཆུབ་སེམས་དཔའ་ཞིག་ཨིན་ན་ཏེ་ནེ་ང་ཏང་ཏེ་ནེ་ཏེ་ན་སྐུར་བ་བཏབ་པའི་དུས་ཚོད་སྡིག་པ་གཅིག་པོ་ཏེ་ག་རང་བསྐལ་པ་མང་པོའི་བར་དུ་དམྱལ་བ་མནར་མེད་ལ་སྐྱེ་ཅེས་ལས་བསགས་ཟིན་ནོག་ཟེར་ཏེ་ནོག་པ། ཏེ་ནེ་ཏེ་གཅིག་པོའི་ཚེ་རེ་མ་ནོག། ད་ཏེ་བོ་ད་བྱང་ཆུབ་སེམས་དཔའ་ཞིག་ཡུལ་ན་ཏེ་ཟུག་སྐྱེ་ཅེས་སོང་། ད་ཁོ་ཨ་ངོ་ཆོག་ཏོ་ཏེ་ནེ་བྱང་ཆུབ་སེམས་དཔའ་མ་ཨིན་ན་ཏེ་ནེ་ང་ཏང་ཁོ་ལ་རྣམ་འགྱུར་ངན་པར་བསྟན་ནེ་རྣམ་འགྱུར་སོག་པོར་བསྟན་ནེ་ཏེ་ནེ་ཁོ་ལ་སྐུར་བ་བཏབ་ན་ཏེ་སྡིག་པ་མེད་ག་ཟེར་ན་ཏེ་བོ་སྡིག་པ་མེད་ཟེར་མ་ནོག། མ་ནེ་ཨ་ངོ་ཆོག་ལ་རྣམ་འགྱུར་སོག་པོ་བསྟན་ཕྱིན་ཆད་ལ་ཏེ་ནེ་སྡིག་པ་ཆེ་ཆུང་ནི་མ་ནེ་ཡོད་ཡོད་པ་ཨིན་ནོག་ཟེར་ནོག་ཡ། དཔེ་སྡིག་པ་ཆེན་མོ་གོ། ཐ་ན་ཏེ་ནེ་དུད་འགྲོ་ཚང་མ་ལ་ཏེ་ནེ་རྣམ་འགྱུར་ངན་པ་ཏེ་མ་ནེ་བསྟན་ཆོག་མ་ནོག། དཔེར་ན་དུད་འགྲོ་གུན་ལ་ཏེ་ནེ་མིང་ནི་མ་ན་མིང་བདེ་མོ་ཅིག་འབོད་པོ་ཏེ་ཨིན་ནོག་ཟེར་དུག་པ། ཏེ་ནེ་ཁྱི་ཚོ་ཁྱི་ཚོ་ཡོད་ན་ཏེ་ནེ་ཁྱི་རྒན་ཅི་ཅི་ཅི་ཟེར་ཁན་ཏེ་ཟུག་མ་ཨིན་པ། ཏེ་ནེ་ཁྱི་ལ་སྐལ་བཟང་ཟེར་ཁན་སོང་ན་སྐལ་བཟང་ཟེར་ན་ཁྱི་སྐལ་བཟང་པོ་ནོག་པ། ཁྱི་མུ་གེ་ནི་སྐལ་ཆེན་མོ་མི་འདུག། ཏེ་ན་ཙོགས་སེ་ང་ཏང་འདི་ནོ་ཏེ་ནེ་འཇིགས་སྣང་སྐྱེ་དགོས་ས་སྦྲུལ་དང་ཏེ་གུན་ཨིན་ནོག། སྦྲུལ་མཐོང་ན་ཏེ་ནེ་ཁོ་ལ་བཞིན་བཟང་ཟེར་དགོས་ཤེས་དང་ཏེ་ཟུག་ཏེ་ནེ་སྤེ་ར་བཟང་པོ་ཟེར་དགོས་ཤེས་ཏེ་ནེ་ཡོད་དེ་ནོག། འོ་ཏེ་སོང་པས་ཚང་མས་ཏེ་ནེ་སེམས་ཅན་ག་ཟུག་ཞིག་ཨིན་ན་ཏེ་སེམས་ཅན་པོ་ལ་ཏེ་ནེ་ཚིག་ངན་པ་མ་ཟེར་རེ། ཏེ་ནེ་གུས་ཞབས་དང་བཅས་པའི་སྒོ་ནེ་སྤེ་ར་བཏང་ན་ཏེ་ང་ཏང་ཚོགས་བསགས་དགོས་ཟེར་ནོག་ཡ་དགེ་བ་བསགས་ནོག་ཏེ་ཟེར་ནོག། ད་ཏེ་ནེ་དེ་རིང་མདང་ང་མཚམས་པོ་ཏེ་ནེ་དེ་ཙམ་ཁོ་ན་མྱོང་གྱུར་ནས། དེ་ནི་རྣམ་ཐར་མི་འགྱུར་ཏེ། འདི་ལྟར་དེ་ནི་མྱོང་བཞིན་དུ། སྡིག་པ་གཞན་དག་རབ་ཏུ་སྐྱེ། འོ་འདི་ཙོགས་ཤིག་མདང་ལྟག་ལ་སོང་པ་ཧ་ལེ། འདི་ཙོགས་ཤིག་སོང་སྟེ་ཏེ་ཡ། དེ་ཅི་འདྲ་ཟེར་ན་དེ་ཙམ་ཁོ་ན་མྱོང་གྱུར་ནས། ཏེ་ནེ་གཞན་ལ་ཚིག་ངན་ཟེར་བྱང་ཆུབ་སེམས་དཔའ་ལ་ཏེ་ནེ་སྤེ་ར་སོག་པོ་ཟེར་ཁོང་ཁྲོར་བརྟེན་རྣམ་འགྱུར་ངན་པར་བརྟེན། ཏེ་ནེ་སྐྱེ་བ་རྟིང་མ་ཏེ་ནེ་ངན་སོང་དུ་སྐྱེས་ནས་སྡུག་བསྔལ་ཏེ་ཟུག་ཞིག་མྱོང་ན་ཟེར་ནོག། དེ་ཙམ་ཁོ་ན་མྱོང་གྱུར་ནས། ད་ཏེ་བོ་མྱོང་ཚར་ནོག། ཏེ་ནེ་རྣམ་ཐར་མི་འགྱུར་ཏེ་ཡང་ངན་སོང་གི་རྟེན་ལ་ཏེ་ནེ་སྡིག་པ་ནེ་སྡིག་པ་སྡིག་པ་ནེ་སྡིག་པ་ཁོ་རང་ཅོ་འདུག་ཤེས་ཤིག་མ་ནེ་ཏེ་ནེ་ཆོས་ཅོ་ཅེས་གོ་སྐབས་བཟང་པོ་ཞིག་མེད་དེ་ནོག་ཟེར་ནོག་ཡ། དེ་ནི་རྣམ་ཐར་མི་འགྱུར་ཏེ། འདི་ལྟར་དེ་ནི་མྱོང་བཞིན་དུ། སྡུག་བསྔལ་དེ་མྱོང་དང་མྱོང་བཞིན་དུ་ཡང་དེ་ནི་སྡིག་པ་གཞན་དག་རབ་ཏུ་སྐྱེ་ཟེར། སྡིག་པ་གཞན་མ་བསགས་ཡིན་ནོག་ཟེར་ནོག་ནན་མ། འོ་དེ་ཟུག་ཡིན་ནོག། དེ་སོང་པས་ཚང་མས་མ་དེ་ནི་ བསམ་བློ་ཏན་ཏན་བཏང་སྟེ་དུས་རྒྱུན་ང་དང་དེ་ནས་ལུས་ངག་ཡིད་གསུམ་གྱི་སྤྱོད་ལམ་པོ་ཙམ་ཐུབ་དེ་ནས་བཟང་པོ་འགྱུར་ཐུབ་ཅེས། སྤྱོད་ལམ་བཟང་པོའི་སྒང་ལ་འདེད་ཐུབ་ཅེས། འོ་དེ་ཟུག་བྱེད་དགོས་ཤེས་མ་ཁག་ཅན་ནོག་ཡ། འོ་དེ་ཟུག་ཡིན་ནོག། ད་དེ་ཚོ་སྡིག་པ་ཆེན་མོ་ཡོད་ན་དེ་ནས་ང་དང་མི་ཚེ་འདི་ལ་ཅི་ཅོ་དགོས་ཟེར་ནོག་ཟེར་ན། དེ་ནས་ད་དེ་སྡིག་པ་སྐྱེ་བ་ཐོག་མ་ནས་དག་ས་ཚུག་པ་བསགས་པའི་སྡིག་པ་མང་པོ་ཡོད་པ་དེ་སྡིག་པ་ཚང་མ་དག་བྱེད་ཕི། དེ་ནས་སྟོབས་བཞིའི་སྒོ་ནས་དེ་ནས་བཤགས་པ་ཅོ་དགོས་ནོག་པ་ཡ། སྡིག་པ་ཚང་མ་དག་བྱེད་ཕི་བཤགས་པ། དེ་ནས་ཕྱིན་ཆད་དེ་ནས་ངའི་གཟུགས་སྡིག་པ་མི་ཅོ་སྙམ་པའི་བསམ་བློ་བཏང་སྟེ་ཕྱིན་ཆད་སྡོམ་སེམས། དེ་ནས་དེ་སྡིག་པ་དག་པའི་དོན་འགྱོད་སེམས་སྐྱེ་ཡ་དེ་ལ་རྣམ་པར་སུན་འབྱིན་པའི་སྟོབས་ཟེར་ནོག། ད་དེ་སྡིག་པ་དག་བྱེད་དོན་དག་ལ་དེ་ནས་ཕྱག་འཚལ་ནའང་། འོ་སྐོར་ར་སྐོར་ནའང་། དེ་ནས་བྱང་ཆུབ་ཀྱི་སེམས་སྒོམ་ནའང་། དེ་ནས་སྐྱབས་འགྲོ་རྣམ་པར་དག་པ་བྱེད་ནའང་། དེ་ནས་སྟོང་པ་ཉིད་སྒོམ་ནའང་། ད་དེ་ནས་སྡིག་པ་དག་བྱེད་ཐབས་ཤེས་ང་དང་མང་པོ་ཡོད་དེ་ནོག་ཡ། ང་དང་མ་ཅོ་མ་ནི། འོ་དེ་ཟུག་ཡིན་ནོག། དེ་སྡིག་པ་དག་བྱེད་ཐབས་ཤེས་མཛད་དགོས་དེ་ནོག། འོ་དེ་ཁག་ཅན་ཅིག་ཡིན་ནོག། འོ་དེ་ཟུག་ཡིན་ནོག། དེ་ནས་ད་དེ་མཇུག་ལ་ཅི་ནོག་ཟེར་ན། ད་དག་ས་ང་དང་དེ་ནས་མིའི་ལུས་རྟེན་བཟང་པོ་དལ་བ་བརྒྱད་དང་འབྱོར་པ་བཅུ་ཟེར་མཁན་དེ་ནས་ཚང་བསྡད་མཁན། ང་དང་ཆོས་མ་སྒྲུབ་མ་ནི་སྒྲུབ་ན་ང་དང་འདི་ལུས་རྟེན་འདི་ལ་དཔེ་ཆོས་ཙམ་སྒྲུབ་ན་སྒྲུབ་ཐུབ་ཅི་ཡོད་མཁན་ནི་ཨི་ཟུག་ལུས་རྟེན་བཟང་པོ་ཞིག་བཤད་དེ་ནོག། ལུས་རྟེན་བཟང་པོ། དེ་ནས་དབང་པོ་མ་ཚང་བ་མ་ཡིན་པ། ནད་ན་ཚ་ཤུགས་ཆེན་པོས་ཟིན་བསྡད་པ་མ་ཡིན་པ། འོ་ད་དེ་ན་ཚོ་ཟེར་དེ་ནས་བསམ་བློ་བཏང་མི་ཤེས་མཁན། གླེན་པ་དང་ལྐུགས་པ་དང་ཧན་ཀྲང་དེ་ཟུག་མ་ཡིན་པ། འོ་དེ་ཟུག་གི་ད་དེ་དང་དེས་མཚོན་པའི་དལ་བ་བརྒྱད་དང་འབྱོར་པ་བཅུ་ཟེར་དེ་ཚོ་ཚང་སྟེ་དེ་ཡིན་ནོག། འོ་དེ་ཚང་བའི་སང་ན་ད་དེ་ཚང་བའི་དུས་ཚོད་དེ་ལ་དེ་ཟུག་དལ་རྟེན་གྱི་ལུས་དང་བཟང་པོ་ཐོབ་པའི་དུས་ཚོད་དེ་ལ་ཅེ་དེ་ཡིན་ནོག་ཡ། འདི་འདྲའི་དལ་བ་རྙེད་གྱུར་ནས། བདག་གིས་དགེ་གོམས་མ་བྱས་ན། འདི་ལས་བསླུས་པའང་གཞན་མེད་དེ། འདི་ལས་རྨོངས་པའང་གཞན་མེད་དོ་གསུངས་འདུག། འདི་འདྲའི་དལ་བ་རྙེད་གྱུར་ནས། ཨི་ཟུག་འདི་འདྲ་བའི་དེ་ནས་ང་དང་ལ་དེ་ནས་ཆོས་བྱ་ཞེས་ལ་དལ་ཏེ་ཡོད་མཁན། ལུས་རྟེན་བཟང་པོ་ཨི་ཟུག་ཅིག་རྙེད་པར་གྱུར་ནས། ཡང་ན་ཐོབ་པར་གྱུར་ནས། ཡང་ན་ཐོབ་ནས། དེ་ནས་བདག་གིས་དགེ་གོམས་མ་བྱས་ན། ད་དེ་མི་ཚེ་འདིའི་རིང་ལ་དེ་ནས་དགེ་བ་ལ་གོམས་འདྲིས་ཡ་ལས་མ་བསྟེན་ན་ཟེར་ནོག། དུས་རྒྱུན་དགེ་བ་ལ་གོམས་འདྲིས་བསྟེན་དགོས་དེ་ཡིན་ནོག་ཟེར་ནོག། འོ་ད་བདག་གིས་དགེ་གོམས་མ་བྱས་ན། དེ་ནི་ཅི་སོང་དེ་ནོག་ཟེར་ན། དགེ་བ་མ་བྱས་འདུག་སུ་སྟོང་ཟད་ལ་འདས་ན། འདི་ལས་བསླུས་པ་གཞན་མེད་དེ། དེ་ནི་སོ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 ་ལ་མགོ་སྐོར་བཏང་དེ་ཡིན་ནོག་ཟེར་ནོག། སོ་སོ་ལ་ཨི་ཟུག་དེ་ནས་སྐྱེ་བ་ནས་སྐྱེ་བ་བརྒྱུད་དེ་བག་ཆགས་བཟང་པོ་བོར་ཤེས། དགེ་བའི་རྒྱུན་བཟང་པོ་བསགས་ཏེ་ཆ་ཅེས་ལུས་རྟེན་བཟང་པོ་ཞིག་ཨི་ཟུག་ཐོབ་སྟེ་ཡོད་དེ་ཡོད་དེ་ཞིག་དང་། དེ་བོ་མ་ནི་སོ་སོའི་དོན་མེད་སྟོང་ཟད་ཆུད་ཟོས་ལ་བཏང་དེ་ནོག། འདི་ལས་བསླུས་པ་གཞན་མེད་དེ། འདི་ལས་རྨོངས་པའང་གཞན་མེད་དོ། སོ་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 ལ་མགོ་སྐོར་བཏང་མཁན་ཙོགས་ཟེར་ནོག། སོ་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 ལ་བསླུས་ཏེ་ཡིན་ནོག། དེ་མ་ཚད་པའི་དེ་ནི་འདི་ལས་རྨོངས་པའང་གཞན་མེད་དོ་ཟེར་ཏེ། ད་དེ་ཟུག་ལུས་རྟེན་བཟང་པོ་ཐོབ་ནས་བསམ་བློ་མ་བཏང་། ཆོས་ཕྱོགས་ལ་བསམ་བློ་མ་བཏང་ཨི་ཟུག་འདུག་ན། དེ་མི་མ་རྨོངས་པ་ཡིན་ནོག་ཟེར་ན། རྨོངས་པ་ཅང་མི་ཤེས་མཁན་དེ་ནི་ཧན་ཀྲང་ཙོགས་སོང་སྟེ་ཡིན་ནོག་ཟེར། འདི་ལས་རྨོངས་པའང་གཞན་མེད་དོ། འོ་དེ་ཟུག་ཡོད་ན་ད་ཁོ་དུད་འགྲོ་ཙོགས་ཤིག་ན་ཁག་མེད་ཀ། ཁོ་སྔོན་དང་པོ་ནས་ཤེས་ཟེར་ནས་དེ་ཁོ་རང་ལུས་རྟེན་པོ་དེ་ཟུག་ཞིག་ཤེས། གཏི་མུག་རང་བཞིན་དུ་ཤེས། ཧ་མི་གོ་བའི་རང་བཞིན་ཅིག་ཏུ་ཤེས་པའི་སང་ན། ཁོ་ཅི་ཁག་ཡོད་དེ་ཙམ་ཞིག་ཅོ་ཅེས་སི་ཁོ་སྐལ་བ་མེད་ཀ། འོ་ཡ། ད་ང་དང་དེ་ནས་དེ་ཟུག་ཆོས་ཅོ་ཅེས་སྐལ་བ་བཟང་པོ་ཐོབ་ནས་དེ་ནས་ཅང་མེད་དེ་ཨི་ཟུག་འདུག། དེ་སྒང་ལ་དེ་ནས་དགེ་བ་བྱ་ཅེས་ཚབ་པོ་ལ་ད་རུང་སྡིག་པ་རྐྱང་རྐྱང་བསགས་ཡིན་འདུག་ན། འོ་ད་འདི་ལས་རྨོངས་པའང་གཞན་མེད་དོ། མི་འདིའི་སང་དེ་ནས་ཧན་ཀྲང་གི་འཇིག་རྟེན་འདི་ན་ཐོབ་ཅེས་མེད་མཁན་ནི་མི་ནོག་ཟེར་ཏེ་ནོག། མ་ཐབས་སྐྱོ་མོ་ཡིན་ནོག་ཟེར་ཏེ། འོ་དེ་ཟུག་མོལ་ལེན་གྱིན་འདུག་ཨ་ཡ། ཚང་མས་དེ་ནས་དགེ་བ་ལ་འབད་དགོས་ཤེས་ཁག་ཅན་ནོག། དགེ་བ་ལ་བརྩོན་དགོས་ཤེས་ཁག་ཅན་ནོག། འོ་དེ་ཟུག། ད་དེ་ནས་དེ་མཇུག་གི་ཚིག་པོ་ལ་ཅི་གསུངས་ཏེ་ཅི་འདུག་ཟེར་ན། གལ་ཏེ་བདག་གིས་དེ་ཐོས་ནས། རྨོངས་པས་ཕྱིས་ཀྱང་སྒྱིད་ལུག་ན། འཆི་བར་འགྱུར་བའི་དུས་ཀྱི་ཚེ། མྱ་ངན་ཆེན་པོ་ལྡང་བར་འགྱུར། ད་སོ་སོས་དེ་ནས་དགེ་བ་སྒྲུབ་དགོས་ཤེས་དང་། དེ་ནས་སྡིག་པ་སྤོང་དགོས་ཤེས་ཡིན་པ་ཧ་གོ་གོན་ཞིག་དང་ཟེར་ནོག་པ་ཡ། འོ་དེ་ཟུག་ཧ་གོ་རྟོགས་ཟེར་ན་ཧ་གོ་བ་ཟེར་ནོག་པ། ཧ་གོ་གོན་ཞིག་དང་དེ་ཟུག་དེ་ནས་དགེ་བ་མ་བསགས་སྡིག་པ་མ་སྤང་ངེ་འདུག་ན། ད་རྨོངས་པ་ཆགས་ཏེ་ནོག། རྨོངས་པས་ཕྱིས་ཀྱང་སྒྱིད་ལུག་ན། འོ་ད་དེ་ཧ་གོ་གི་གོ་གི་ལ་མ་ཅོ་སྒྱིད་ལུག་ཅོས་འདུག་ན། སྒྱིད་ལུག་ཟེར་ན་དེ་ང་དང་ཐང་ཆད་ནས་འདུག་ན། འཆི་བར་འགྱུར་བའི་དུས་ཀྱི་ཚེ། ད་དེ་ཟུག་ཅན་འདུག་ན་ནམ་ཞིག་ན་དེ་ནས་སོ་སོ་ ཤི་ཅེས་ཡིན་པ་ཐག་ཆོད་དེ་ནོག་པ། མ་ཤི་འདུག་མཁན་སུ་ཞིག་མེད་ཀ། ང་དང་དང་པོ་སྐྱེས་ཟ་ནེ་ལས་དང་ཉོན་མོངས་པའི་གཞན་དབང་ལ་སྐྱེས་ཏེ་ཡིན་ནོག། ད་ཤི་ཟ་ནེ་དེ་ནི་ལས་དང་ཉོན་མོངས་པའི་གཞན་དབང་ལ་ཤི་དགོས་ཏེ་ནོག། ཁོ་རང་དང་པོ་ནེ་སྐྱེས་ཟ་ནེ་དེ་ནི་ཚེ་ལ་དེ་ནི་ལོ་ཙམ་ཞིག་འདུག་ཅེས་སི་ཚེ་ཡོད། དེ་ཚེ་ཟད་སོང་ན་ཁོ་ཤི་ཅེས་ཡིན་ནོག་མ་ནེ་དེ་སུ་ཞིག་བསྡད་ཐུབ་མ་ནོག་པ། དུ་ཡིན་ན་འཆི་བར་འགྱུར་བའི་དུས་ཀྱི་ཚེ། མྱ་ངན་ཆེན་པོ་ལྡང་བར་འགྱུར་ཟེར་ཏེ། ད་དེ་ཚོ་དག་ས་དགེ་བ་སྒྲུབ་ཅེས་དུས་ཚོད་དགེ་བ་མ་བསྒྲུབས། སྡིག་པ་སྤོང་ཅེས་ཐབས་ཤེས་སྡིག་པ་མ་སྤངས། དེ་ནན་མ་དེ་ནི་ད་རུང་སྡིག་པ་མང་པོ་ཞིག་བསགས་འདུག་ན། ད་དེ་ནི་ད་འཆི་ཁ་ལ་ཁ་དེ་ནི་སོ་སོའི་དེ་ནི་སྙིང་གའི་སྒང་ལ་ལག་པ་བཏང་སྟེ་དཔེ་སེམས་སྐྱོ་མོ་ཅིག་ཤི་དགོས་ཤེས་ཆ་ནོག་ཟེར་ན། ད་མ་ང་མ་ནི་བྱུང་མ་སོང་། ངའི་མི་ཚེ་ནི་མ་ནི་དགེ་བའི་བསགས་ཅེས་བྱུང་མ་སོང་། ད་ང་སྡིག་པ་མང་པོ་བསགས་ཅེས་སོང་། དེ་སྡིག་པ་ཚང་མ་ངས་མ་ནི་སྤང་ཅེས་ཐབས་ཤེས་ཀྱང་བཅོ་ཐུབ་མ་སོང་ཟེར། དེ་ནི་སེམས་སྐྱོ་མོ་བྱས་ནས་ཤི་དགོས་ཤེས་ཆ་ནོག་ཟེར་ན་ཡ། དེ་ནས་སོ་སོ་དག་ས་དེའི་རིང་ལ་ཙམ་ཐུབ་སེམས་པ་བཟང་པོ་བཅོས། གཞན་ལ་ཕན་ཐོགས་བཅོས། དགེ་བ་རྒྱ་ཆེན་པོ་བསྒྲུབས། དེ་ནས་སྡིག་པ་སྤོང་བའི་ཐབས་ཤེས་མང་པོ་བཅོས་ན། དེ་ནས་ཤི་ཟ་ནེ་སེམས་སྐྱིད་པོ་བཅོས་ཏེ་ཤི་ཅེས་པ་ཟེར་ནོག། འོ་ད་ང་ད་ཤི་ན་ཅང་འགྱོད་མེད། ང་སྐྱེས་སོན་དག་ས་ཚུག་པ་ངས་དེ་ནས་སུ་གཅིག་ལ་ངས་བསམ་བློ་ངན་པ་དང་ལུས་ཀྱི་རྣམ་འགྱུར་ངན་པ་དང་དེ་ཟུག་བྱས་ཏེ་ངས་ཅང་གཞན་ལ་གནོད་ཅེས་བྱ་ཅེས་མ་སོང་། དེ་ནས་ངས་སྐྱེ་བ་ཐོག་མ་མེད་པ་ནས་དག་ས་ཚུག་པ་དེ་ནས་སྡིག་པ་ཙམ་ཞིག་ཡོད། དེ་སྡིག་པ་ཚང་མའི་དག་ཅེས་ཐབས་ཤེས་ལ་དེ་ནས་ངས་ཆོས་ཡང་མ་རྣམ་དག་མང་པོ་བསྒྲུབས་པིན། ད་ཡིན་ན་ད་བླ་མ་མཁྱེན། ད་ང་མ་ནི་ཤི་ན་ཤི། ད་ང་ཅང་འགྱོད་མེད་བསམ་སྟེ་ཤི་ཅེས་ཤིག་བྱུང་ན། འོ་ད་དེ་ནས་ཏན་ཏན་དེ་ནས་མིའི་སྐྱེ་ནས་གོ་ཆོད་པ་ནོག། དལ་བརྒྱད་འབྱོར་བཅུ་ཚང་བའི་རྟེན་བཟང་ལེན་ནས་གོ་ཆོད་པ་ཡིན་ནོག་ཟེར་ནོག་ཡ། འོ་དེ་ཚོ་ཡིན་ནོག། དེ་བཀའ་གདམས་པའི་དགེ་བའི་བཤེས་གཉེན་ཚང་མས་གསུང་ང་ནོག། ཅི་གསུང་ང་ནོག་ཟེར་ན། བྱུང་ན་ནི་ད་ཚེ་འདི་ལ་དེ་ནས་ལམ་སྣ་ཟིན་པ་ཞིག་དགོས་ས་ཡིན་ནོག་ཟེར་ནོག། ད་སངས་རྒྱས་ཀྱི་སར་འགྲོ་ཅེས་དེ་ནས་ལམ་གྱི་སྣ་ལམ་གྱི་འགོ་ཚུགས་ཅིག་ཐུབ་པ་ཞིག་དགོས་ཡིན་ནོག། ད་དེ་ཚོ་མ་བྱུང་ན་དེ་ནས་མ་བྱུང་ན་དེ་ནས་ཤི་ཟ་ནེ་འགྱོད་པ་མེད་པའི་ཆོས་ཤིག་དག་ས་ནས་བཅོ་དགོས་ས་ཡིན་ནོག་ཟེར་ནོག། ད་ང་འགྱོད་མེད། ངས་ཙམ་ཐུབ་ཐུབ་ཅིག་དེ་ནས་མི་ཚེ་ནང་ལ་ཆོས་བཅོས་པིན། ད་ང་མ་ནི་འགྱོད་པ་མེད་བསམ་ནས་དེ་ཟུག་བསམ་སྟེ་ཤི་ཅེས་ཆོས་ཤིག། ཤི་ཟ་ནེ་དེ་ཟུག་བསམ་བློ་འཁོར་ཅེས་ཆོས་ཤིག་ང་དང་དག་ས་ནས་གྲ་སྒྲིག་བཅོ་དགོས་ས་ཡིན་ནོག་ཟེར་ཏེ། འོ་དེ་ཟུག་མ་ལོ་ཁག་པོ་ཡ། ད་དེ་བོ་མ་ཁག་ཅན་ཆ་ནོག། དེ་ནས་མདང་ནས་ཞུས་པ་ཙོགས། ད་ཆོས་བཅོ་ཅེས་ཆོས་སུ་ནི་ད་མདང་ནས་ཞུས་ཁག་དེ་ནི་ང་དང་ཚོ་གཞན་ཕན་བྱང་ཆུབ་ཀྱི་སེམས་ཟེར་མཁན་དེ་ད་ཆོས་པོ་དེ་ཆ་ནོག་ཡ། ད་ཡིན་ན་དེ་གཞན་ཕན་བྱང་ཆུབ་ཀྱི་སེམས་ཟེར་མཁན་པོ་དེ་ནི་སོ་སོའི་རྒྱུད་ལ་ཡོང་བ་ལ་དེ་སྔོན་དུ་ཅི་དགོས་ཏེ་ནོག་ཟེར་ན། སེམས་ཅན་ཐམས་ཅད་དེ་དོན་དག་པོ་ངས་བཅོ་ཡིན་ཟེར་ཏེ་སེམས་ཀྱི་ནང་ལ་དེ་ནས་ཁུར་བོ་ཆ་ཚང་ཐེག་དགོས་ཏེ་ནོག། སེམས་ཅན་ཐམས་ཅད་ཕན་བདེ་སྒྲུབ་པའི་དེ་ང་བཅོ་ཐུབ་ཅེས་རག། དེ་སང་སྔོན་ལ་དེ་ནས་ཅི་སེམས་ཅན་ཐམས་ཅད་ལ་དམིགས་པའི་དེ་ནས་སྙིང་རྗེ་ཆེན་པོ་ཟེར་མཁན་སྔོན་དུ་འགྲོ་དགོས་ནོག། སྡུག་བསྔལ་གྱིས་མནར་བའི་སེམས་ཅན་ཐམས་ཅད་སྡུག་བསྔལ་དང་བྲལ་འདོད་ཀྱི་སྙིང་རྗེ་ཆེན་པོ། དེའི་སྔོན་དུ་ཨེ་ནི་ཡིད་འོང་གི་བྱམས་པ་ཆགས་དགོས་ཏེ་ནོག། ཡིད་འོང་གི་བྱམས་པ་དེ་སེམས་ཅན་ཐམས་ཅད་ལ་དེ་ནས་བདེ་བ་བྱུང་ན་སྙམ་པའི་སེམས་ཅན་ཐམས་ཅད་ལ་ཡིད་དུ་འོང་བ་དེ་ནི། དེ་ནི་ང་དང་དག་ས་སོ་སོའི་ཨ་ཕ་ཨ་མ་དེ་ན་ཙོགས་སེ་ཨ་ཅོ་ནོ་སོ་སོའི་གཉེན་ཉེ་འབྲེལ་དེ་ཟུག་ཞིག་ལ་མཐོང་སོང་ན་ལམ་སང་སེམས་ནང་ལ་ཡིད་དུ་འོང་བ་སྐྱེ་ནོག་པ། ཨ་ངའི་ཨ་མ་ངའི་ཨ་ཕ། ངའི་ཨ་མ་ཟུར་མོ་ཡོང་ན་སེམས་ན་ན་ཚ་བཏང་ཅེས། ངའི་ཨ་ཕ་ཟུར་མོ་ཡོང་ན་སེམས་ན་ང་དང་ན་ཚ་བཏང་ཅེས། ངའི་ཅི་ཅི་ཅི་དེ་ནས་ཉེ་འབྲེལ་ཞིག་ཟུར་མོ་འདུག་ཟེར་ན་ཚང་མ་སེམས་ན་ན་ཚ་བཏང་མི་འདུག། འོ་དེ་ན་ཙོགས་སེ་སེམས་ཅན་གཞན་ཅི་དང་ཅི་ཞིག་ཡིན་ན་དེ་ཀུན་ལ་ནད་ན་ཚ་དང་ཧ་མོ་བར་དོ་དང་དེ་ཚོ་བྱུང་སོང་ན་དེ་ཚང་མ་སེམས་ཀྱི་སོ་སོའི་སེམས་ནང་ལ་སྙིང་རྗེ་སྐྱེ་དགོས་ཤེས། སུ་ཞིག་ད་སྡུག་བསྔལ་དང་བྲལ་ན་སྡུག་བསྔལ་དང་བྲལ་ན་སྙམ་པ། ཁོ་ལ་བདེ་བ་ཞིག་བྱུང་ན་སྙམ་པའི་འོ་དེ་ཚོ་སེམས་ཅན་ཐམས་ཅད་ལ་སྐྱེས་སོང་ན་དོ་ལ་ཡིད་དུ་འོང་བའི་བྱམས་པ་ཞུས་ནོག། དེ་བོ་ཡོང་བ་ལ་སྔོན་དུ་དེ་ནས་སེམས་ཅན་ཐམས་ཅད་ལ་དྲིན་གཟོ་བའི་བློ་དགོས་ནོག། སེམས་ཅན་ཐམས་ཅད་ང་དང་ལ་བཀའ་དྲིན་ཆེན་པོ་ཡིན་ནོག། དེ་ལ་ངས་དྲིན་གྱི་ཏན་ཏན་ངས་དྲིན་ལན་གྱི་འཇལ་ཡིན་བསམ་པས། མར་ཤེས་དྲིན་དྲན་ཟེར་ནོག་པོ། དེའི་སྔོན་དུ་དྲིན་དྲན་པའི་བློ་དགོས་ནོག། དེའི་སྔོན་དུ་སེམས་ཅན་ཐམས་ཅད་རང་གི་མར་གྱུར་པ་ཟེར་སྐྱེ་བ་ལ་ཐོག་མ་མེད་པ་བསམ་བློ་བཏང་ཡོང་ཟེར་ནས། དེ་ནས་སོ་སོའི་ཨ་མ་བྱེད་མ་མྱོང་བ་ཅི་ཡང་མི་འདུག། ད་སྐྱེ་བ་སྔ་མ་དང་རྟིང་མའི་ཕ་རག་ཅིག་ དེ་ཟུག་ཞིག་ཕ་ར་ཅིག་འདུག་མ་ནི་སེམས་ཅན་ཐམས་ཅད་ང་ལ་དེ་ནི་དྲིན་ཆེན་པོ་ཤ་སྟག་ཡིན་ནོ་བསམ་བསམ་བློ་བཏང་ནས་འོ་དེ་ནི་ད་འགོ་ཚུགས་ཏེ་ཡོང་དགོས་ཏེ་ནོག་པ། དེ་བྱང་ཆུབ་ཀྱི་སེམས་ཟེར་མཁན་དེ་ལམ་སང་ཡོང་ཆོག་ཆོག་ཅིག་མེད་དེ་ནོག། དེ་ཡོང་བ་ལ་དེ་ནི་རིམ་པ་གཉིས་བཤད་དེ་ནོག་ད། རྒྱུ་འབྲས་མན་ངག་བདུན། ད་ས་ངའི་ཡུལ་ཞུ་ཤེས་པོ་དེ་ནི་རྒྱུ་འབྲས་མན་ངག་བདུན་གྱི་སྒོ་ནས་བྱང་ཆུབ་ཀྱི་སེམས་སྦྱོང་སྟངས་ཞུས་ཏེ་ནོག། ད་དེ་མ་ཡིན་པའི་བདག་གཞན་མཉམ་བརྗེའི་སྒོ་ནས་བྱང་ཆུབ་ཀྱི་སེམས་སྦྱོང་སྟངས་ད་ས་རྒྱལ་སྲས་ཆེན་པོ་ཞི་བ་ལྷས་སྤྱོད་འཇུག་ནི་དེ་གསུངས་ནོག་པ། བདག་གཞན་མཉམ་བརྗེ། བདག་གཞན་མཉམ་བརྗེ་ཟེར་ན་ཅི་ཟེར་རེ་ནོག་ཟེར་ན། དེ་ནི་བདག་གཞན་བརྗེ་པོ་རྒྱབ། བརྗེ་པོ་རྒྱབ་ཟེར་ཤེའོ། དེ་ནི་སོ་སོ་གཞན་ཅོ་ཅེས་དང་གཞན་ཚང་མ་སོ་སོ་ཅོས་བཏང་ཅེས་དེ་ཟུག་ཞིག་ཡོང་ཅེས་ཡོད་མེད་ག། དེ་བོ་ཟེར་རེ་མ་རེད་པ། བདག་གཞན་མཉམ་བརྗེ་ཟེར་མཁན་དེ། དེ་གཞན་ལ་སྡུག་བསྔལ་ཅི་བྱུང་ན་དེ་བོ་སོ་སོའི་སེམས་ཀྱི་སྟེང་དུ་བླངས། བདེ་བ་རང་གི་བདེ་བ་ཅི་ཞིག་ཡོད་ན་དེ་བདེ་བ་དེ་ནི་གཞན་ལ་བྱུང་ན་སྙམ་པའི་གཞན་གྱི་སྡུག་བསྔལ་བོ་སོ་སོས་ཁུར་ཐུབ་ཅེས་དང་བསམ་བློའི་ནང་ལ་ལེན་ཅེས་དང་སོ་སོའི་བདེ་བ་ཅི་ཞིག་ཡོད་དེ་གཞན་ལ་སྤོས་ནས་གཞན་ལ་འབྱུང་བར་ཤོག་ཟེར། འོ་དེ་ཟུག་དེ་ལ་ཅི་ཟེར་ནོག་ཟེར་ན་བདག་གཞན་མཉམ་བརྗེ་ཟེར་ནོག། ད་དོན་དག་པོ་ལ་ཅི་ཟེར་ནོག་ཟེར་ན། རང་དང་གཞན་གཉིས་ཀ་བདེ་བ་འདོད་པ་མཚུངས་པ་གཅིག་པ་གཅིག་རྐྱང་། སོ་སོ་སྡུག་བསྔལ་མི་འདོད་ན་རང་ལས་གཞན་པའི་སེམས་ཅན་ཚང་མ་སྡུག་བསྔལ་མི་འདོད་པ་ཡིན་པ་གཅིག་པ་གཅིག་རྐྱང་མཚུངས་སོང་སྟེ་ཡིན་ནོག་ཟེར་ན་ཕ་ར་མེད་ཀ། དེ་བོ་སོང་པས། རང་ལ་བདེ་བ་འདོད་པ་ན་གཞན་བདེ་བ་འདོད་ཀྱང་དེ་རང་གི་བདེ་བ་དེ་གཞན་ལ་ཁ་ཕོ་ཅེས། གཞན་གྱི་སྡུག་བསྔལ་དེ་སོ་སོའི་སྟེང་དུ་བླངས་ཅེས། འོ་དེ་ཟུག་བསམ་བློ་དེ་ནས་ང་ཅན་ཡ་ལས་འཁོར་སོང་ན་འོ་དེ་ལ་བདག་གཞན་མཉམ་བརྗེ་ལོ་ཟེར་ནོག། ད་དེ་ཡོང་ན་ཏན་ཏན་དེ་ནས་བྱང་ཆུབ་ཀྱི་སེམས་ཟེར་དེ་ཡོང་ཆ་འདུག་བ་ཁོ། བྱང་ཆུབ་སེམས་ཟེར་མཁན་དེ་ཅི་ནོག་ཟེར་ན། སེམས་ཅན་ཐམས་ཅད་ལ་ཕན་བདེ་བླ་ན་མེད་པ་སྒྲུབ་ཐུབ་པའི་རང་གི་སངས་རྒྱས་ཀྱི་གོ་འཕང་དོན་གཉེར་གྱི་བློ་དེ་ལ་བྱང་ཆུབ་ཀྱི་སེམས་ཟེར་ནོག་པ། ད་དེ་ཡོང་བ་ལ་སེམས་ཅན་ཐམས་ཅད་ལ་དེ་ནས་བདེ་བ་བྱུང་ན་སྙམ་པའི་བློ་དེ་དང་པོ་ནས་དགོས་ཤེས་སོང་། འོ་དེ་ཟུག་ཡིན་ནོག། ད་ཆོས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 ་ཟེར་ད། རྒྱལ་སྲས་ཆེན་པོ་ཞི་བ་ལྷས་དེ་ནས་སྤྱོད་འཇུག་གི་སྙིང་པོ་དེ་ཟུག་ཆགས་པ་འཇུ་ལེ། ཐུགས་རྗེ་ཆེ། དེ་ནས་ངས་དེ་རིང་ཡི་ག་བོ་རན་ཡ་ཚང་མ་དེ་ནས་ཆོས་ལ་སྣང་ས་རྒྱལ་ལ་མཛད་ཟེར་ཞུ་ཅན་འཇུ་ལེ། ཐུགས་རྗེ་མི་དེ་ནས་ང་དང་མི་ཚེ་ཀོ་ལེ་མ་བཏང་མི་ཚེ་སྟོང་ཟད་དུ་མ་བཏང་། འོ་དེ་ཟུག་ཚང་མས་ཐུགས་བསམ་མཛད་དགོས་དེ་ནོག་ཡ།